ܦܪ̈ܓܢܢ ܡܘܚܒ̈ܐ، ܡܢܕܪܫ ܫܠܡܐ ܥܠ ܟܠ ܚܕ ܡܢܘܟܘܢ ܡܢ ܒܝܬܐ ܕܡܘܣܟܘ. ܐܕܝܐ ܥܡܘܟܘܢ ܒܬ ܗܡܙܡ ܚܕܟܡܐ ܚܒܪ̈ܢܐ ܒܬ ܐܡܪ ܩܬܘܟܘܢ ܙܡܪܢ ܡܘܚܒܐ، ܩܕ ܝܠܗ ܥܡܪܢܐ ܕܡܕܝܢܬܐ ܕܡܘܣܟܘ، ܐܝܢܐ ܓܢܗ ܝܠܗ ܡܢ ܓܘܪܓܝܐ، ܡܢ ܐܪܫܟܝܬܐ ܕܓܘܪܓܝܐ، ܡܕܝܢܬܐ ܕܬܦܠܝܣ. ܢܩܪܐ ܡܝܟܐܝܠ ܠܐܟܝܢܘܦ، ܙܡܪܐ ܕܐܘܦܪܐ. ܐܚܢܢ ܕܝܢ ܠܗ ܪܒܐ ܫܢ̈ܐ ܡܢ ܩܕܡ ܐܕܝܐ ܬܦܩܬܐ ܥܡ ܢܩܪܐ ܡܝܟܐܝܠ ܒܐܘܪܚܐ ܕinternet. ܐܝܢܐ ܐܕܝܐ ܠܐܟܐ ܬܦܩ ܠܢ ܦܪܨܘܦܐܝܬ ܘܪܒܐ ܚܕܝ ܠܝ ܒܬܦܩܬܐ ܥܡܘܟܘܢ. ܡܘܕܝ ܡܨܬ ܕܐܡܪܬ ܩܐ ܟܠ ܚܙܝܢ̈ܢ ܩܕ ܐܕܝܐ ܒܚܙܝܐ ܝܢܐ ܩܬܢ ܓܘ ܦܪ̈ܝܫܐ ܐܬܪ̈ܘܬܐ ܕܕܘܢܝܐ، ܒܘܬ ܕܐܗܐ ܝܘܡܐ ܩܕ ܐܕܝܘܡ ܐܚܢܢ ܓܡܝܥܐ ܝܘܚ ܟܠܢ ܠܐܟܐ؟ Да, большое спасибо за это интервью. Я с удовольствием исполняю для ассирийцев, если есть возможность, спеть где-нибудь на концерте и так далее. ܪܒܐ ܒܚܕܝܐ ܝܘܢ ܘܐܝܬܠܝ ܛܥܢܬܐ ܕܡܢܬܐ ܩܕ ܐܕܝܘܡ ܝܘܢ ܥܡܘܟܘܢ ܘܐܝܡܢ ܗܘܝܐ ܠܝ ܦܪܣܬ ܐܢܐ ܒܙܡܪܐ ܝܘܢ ܩܐ ܐܘܡܬܐ ܕܝܢ، ܩܐ ܒܢܝ̈ ܐܘܡܬܐ ܕܝܢ، ܐܝܟܐ ܕܗܘܢ، ܐܢ ܗܘܝܐ ܠܝ ܦܪܣܬ، ܟܠ ܥܕܢܐ ܒܙܡܪܐ ܝܘܢ. ܡܘ ܝܠܗ ܓܘ ܠܒܘܟ، ܩܐ ܟܠ ܣܘܪ̈ܝܐ ܕܕܘܢܝܐ، ܡܘ ܒܬ ܬܢܝܬ ܩܬܝܗܝ؟ ܡܘ ܒܥܝܬ ܐܡܪܬ ܩܬܝܗܝ؟ ܐܢܐ ܒܬ ܐܡܪܢ ܫܠܡܐ ܓܘ ܟܠ ܐܬܘܪ̈ܝܐ. ܒܣܝܡܐ ܪܒܐ، ܒܣܝܡܐ. ܡܝܩܪܐ ܡܝܟܐܝܠ ܠܐܟܝܢܘܦ ܩܠܗ ܒܬ ܫܡܥܚ ܠܗ، ܪܒܐ ܫܦܝܪܐ، ܪܒܐ ܒܣܝܡܐ. ܘܡܝܩܪܐ ܡܝܟܐܝܠ، ܪܒܐ ܚܕܝ ܠܝ ܩܕ ܐܕܝܘܡ ܬܦܩ ܠܝ ܒܝܘܟ. ܒܣܝܡܐ ܪܒܐ. Песню «Я встретил девушку» для вас исполняет ассирийский певец Михаил Лачинский.